າມາເອົາແມ່ຄັນ ຍັງສັ່ງໃຈຢູ່ພີ່ນ້ອງ ເພິ່ນຍັງບໍ່ແນ່ໃຈວ່າເພິ່ນຈະປອດໄພບໍ່. ເອົານີ້ ຖ້າເກີດມາຫຼິ້ນນຳທຸກມື້ເພິ່ນຈະເຊື່ອງພີ່ນ້ອງ ກະລອກມັນ. ອີກຢ່າງໜຶ່ງເພິ່ນກໍຍັງບໍ່ທັນຊິນນຳຄົນພໍປານໃດ ເພາະວ່າເພິ່ງຈະເບິດໜ້າໜາວພີ່ນ້ອງ ຄົນກໍຍັງບໍ່ທັນໄດ້ອອກມາຫຼາຍ. ຖ້າເກີດຄົນອອກມາຫຼິ້ນຫຼາຍໆ ທຸກມື້ທຸກມື້ໃນຊ່ວງໜ້າຮ້ອນ ດຽວເພິ່ນກໍຈະຊິນພີ່ນ້ອງ ເພິ່ນຈະເຂົ້າໃກ້ຄົນ ແຕ່ວ່າ ພຽງແຕ່ວ່າເພິ່ນບໍ່ໃຫ້ຈັບຕົນຈັບໂຕເພິ່ນນະພີ່ນ້ອງ ເພິ່ນຈະແລ່ນຫຼົບໜ້າຫຼົບຫຼັງຢູ່ໃກ້ໆເຮົານີ້ແຫຼະ ຈະໜີກໍບໍ່ໜີນະ ເພາະວ່າເຂົາລົງມາກິນອາຫານພີ່ນ້ອງ ເພາະວ່າມີຄົນເອົາອາຫານມາໃຫ້ກິນປະຈຳ. ເປັນສວນສາທາລະນະທີ່ຄ່ອນຂ້າງຮົ່ມລື່ນ. ອີກຢ່າງໜຶ່ງທຳມະຊາດກໍຄ່ອນຂ້າງດີຢ້ຽມແຮງພີ່ນ້ອງ. ເບິ່ງເຂົາເຈົ້າຍ່າງເອົາໝາມາຫຼິ້ນ ຜູ້ເຖົ້າ ຄໍແຫ້ງພີ່ນ້ອງ ກິນກາແຟ ດື່ມກິນນ້ຳ. ອອກຈາກລົດມາເມື່ອກີ້ບໍ່ໄດ້ຖືຂວດນ້ຳມາ. ເຈົ້າເຕົ່າທອງ ແມ່ນອີ່ຫຼີເດ້ນີ້ພີ່ນ້ອງ ເຕົ່າທອງ ແມ່ນ ວ່າມັນແມ່ນເດ້ນີ້ ແຕ່ເປັນຫຍັງຄືແລ່ນກຸຈຸດກຸຈຸດແນວນີ້ ວ່າມັນແມ່ນເຈົ້າເຕົ່າທອງ. ໂອ້ ໄປໄລ່ເຂົາໂລດ ເຕົ່າທອງ. ໄດ້ຍິນສຽງເອີ້ນຢຸດຈຶກ. ຂີ້ຫຶງບໍ ຫຼືວ່າເພິ່ນຫິວບໍ? ຜົມວ່າມັນແມ່ນແຫຼະເຈົ້າເຕົ່າທອງ ແຕ່ວ່າຕ້ອງໃຫ້ເພິ່ນເຂົ້າມາໃກ້ໆ ຜົມຈັ່ງຊິຈື່ໄດ້. ແຕ່ວ່າຊົງຄ້າຍໆຢູ່ພີ່ນ້ອງ ເພາະວ່າຫາງຍາວ ເຕົ່າທອງຈະເປັນກະລອກຕົວໜຶ່ງທີ່ຫາງຍາວ ຈຳງ່າຍພີ່ນ້ອງ. ອັນນີ້ມານີ້ ບໍ່ຮູ້ເພິ່ນຫາຫຍັງພີ່ນ້ອງ ເພິ່ນດົມຢູ່ ດົມຍ່ຽວຜູ້ສາວບໍ ຜູ້ສາວຍ່ຽວໄວ້ບໍ? ອັນນີ້ ວ່າແມ່ນເຈົ້າເຕົ່າທອງຫູແຫວ່ງແຫຼະພີ່ນ້ອງ ເບິ່ງຄ້າຍໆ ບໍ່ຮູ້ຈະແມ່ນບໍ່. ເອົ້າ ສີດຳນີ້ກໍມາແລ້ວບັດນີ້ ໄລ່ກັດກັນແລ້ວເນາະ ເນາະ ກິນນຳກັນດີໆ. ຜົມວ່າເຕົ່າທອງ ຜົມວ່າແມ່ນໆແຫຼະ. ເອົ້າ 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 ເວລາເພິ່ນຫິວເພິ່ນກໍໂມໂຫຢູ່ເດ້ພີ່ນ້ອງ ບາງຕົນບາງໂຕ. ຍິ່ງເປັນເຈົ້າຕຸ້ຍນຸ້ຍນະ ຖ້າເກີດເວລາເພິ່ນກິນອາຫານນະ ໂຕອື່ນເຂົ້າໃກ້ບໍ່ໄດ້ພີ່ນ້ອງ. ຍາມຜົມເອົາອາຫານມາໃຫ້ ໄປແລ້ວ ໄປບັກຢ່າງໃຫຍ່ເລີຍ. ເຈີກັນໃໝ່ຄລິບວິດີໂອໜ້າພີ່ນ້ອງ. ຂອບຄຸນທຸກກຳລັງແຮງໃຈທີ່ແວະມາຢ້ຽມຄັບ. ບາຍບາຍ.